အလုံးသောကိုဆောင်နဲ့အိမ်ဆောင်နဲ့ဝိုင်းဆောင်နဲ့ချမ်းဆောင်နဲ့ရက်ွက်ဆောင်နဲ့မြို့ဆောင်နဲ့ဒေါ်ဆောင်နဲ့တောင်ဆောင်နဲ့အာကာသဇိုးဘုံမဇိုးယုကဇိုးစတုလောကပါလနဲ့တရားမင်းပြမမင်းယမမင်းနဲ့တကွနတ်မြတ်နဲ့ကောင်းနဲ့အပေါင်းတို့အထူးအဖြင့်ချမ်းမြောင်စီမာစီသာသနာရေးတာဝင်အတွင်၌ဆောင်ရှောက်၍နေကြကုန်သော ယောဂဇောအပေါင်းနဲ့အပေါင်းနဲ့ကအပေါင်းတို့ဣနိယ၌လာရောက်၍ပရိတေယလာရောက်နာယူကြပါကုန်လို့ပရိတေယနာယူပြီးသည့်တိုင်းအောင်ဟောကြားသောပုဂ္ဂိုလ်နာကြားသောပုဂ္ဂိုလ်အပေါင်းသူတော်ကောင်းတို့အားဆောင်းရှောက်ကြပါကုန်လို့တာမန္တဇကဝါလေသူအတရာကိစ္စသူဒေဝတာတထမမုနိရာဇတသူနန္တုတက္ကမောက်ကရံ ဓမ္မသဝနာကာလောအယံဗဒ္ဒန္တာဓမ္မသဝနာကာလောအယံဗဒ္ဒန္တာနမောတသဝကဝတ္တောရထောသမ္မာသမ္ဗုဒ္ဓတ္တနမောတသဝကဝတ္တောရထောသမ္မာသမ္ဗုဒ္ဓတ္တနမောတသဝကဝတ္တောရထောသမ္မာသမ္ဗုဒ္ဓတ္တယေသနာတနစိတ္တတိတရဏတရဏဣဒံလောကံတေဝဘုမဘုမသာဒေဝကုဏကနာကနာဖြဝတာသဗ္ဗကာလံ ဣတိအာယံတုဒေဝဝရကနကမေမေရုရာဇေဝတံတောတံတောတံတောသာဟေတုမုနိဝရဝဇနံတောတုမကံတမကသဗ္ဗေသူသကဝါလေသူယခဒေဝစဗျမနောယမိကတံပုံညာသဗ္ဗတံပတိတာရကံသဗ္ဗေတံအနုမောရိတဝသမကသာသနိရတာဗမာရရိတာဟွန်တုအာရခသူဝိသေသတောသာသနသဆာလောကသာဟုတိဘဝတုတပ္ပရာ သာသနံပိဇာလောကင်္စာဒေဝရကံတို့တပ္ပရာတတေဟောတုဂေတဗ္ဗေပရိဝါရိအတ္တနောအနိကာသူမနာဟွန်တို့သာတဗ္ဗေညာတိဗ္ဗေယာဇဒောဝါသောရဒောဝါမနုဒါဒောဝါအမနုဒါဒောဝါအဂိဒောဝါဥရကဒောဝါဣတ္တဇာဒောဝါခာနုကဒောဝါကနကဒောဝါနကတဒောဝါဇနပရာယောဂဒောဝါအသံဓမ္မဒောဝါ အသံဒိဋ္ဌိဒောဝါအသံပုရိသဒောဝါသန္နဟတိအတ္တမိဂါကိုနာကိုကုထအိဝေစီကမနိသဗ္ဗာတိပိအိဇာတရိဇာသူကရမိန္တာယကယခသာရိနာနာဗျာဒောဝါနာနာရောဂဒောဝါနာနာဥပဒောဝါဒောဝါအရခံကနံတုယတံဒုဘဝါတောယခနိဝါရတင်တိဖိတနံယမိစီဝါနုယုံဇံတောရတိန်တိဝါမတ္တန္တိတော ဒုက္ခံသူပရိဒုဒ္ဒောစပပံကိဉ္စီနဘတ္တတိဧဝမာရိကုနုပေတံပရိဒံတမနံမဟေကရဏီယမထာကုသလေနာယန္တသန္တံပရံပိသမစ္ဆာတကောဥဇုဇာဒုဇုဇသူအစောသဒ္ဓမုရုနတ္တိမာနိတန္တုတကောဇသူပရောဇအပကေစောဇသံလောကဝုတိတန္တိန္တရိယောဇနိဘကောဇအပကဘောကုလိတဝါနနုကေတော နာဇာကိုရမစရေကိဉ္စီယေနဝိညုပရေဥပဝရေယောတုကိနောဝခေမိနောဟွန်တုတဗ္ဗသတ္တဝန္တုသူကိတ္တတာယေကေစီပါဏဘူတတိတတဝါထဝရဝနဝတေတာဒီဃဝါယေဝမန္တမေစီမာရတကံနုကထုလာဒိဋ္ဌဝါယေဝအာဒိဋ္ဌအေဝအဒုရေဝတ္တနိအဝေဒုရေဘုဒ္ဓဝသံဘဝေသီဝသဝသတ္တဝန္တုသူကိတ္တတာနာပရောပရဏိကိုပေတာနာတိမိညေထကတ္တစီနာကိဉ္စီ ပြာရောတနပရိကသိညာနေညာမေညာသာဒုက္ခမေစီအမတယတဏိယံဗုဒ္ဓမာယုဒ္ဓဧကဗုဒ္ဓမနုရခေဧဝံမိသဗ္ဗဗုဒ္ဓေတုမာနတံဘာဝရေအပရိမာဏံမေတ္တံသဗ္ဗလောကသမိမာနတံဘာဝရေအပရိမာဏံဥဒ္ဒံအရောဇာတိရိယံသာအတံဘာရအဝေရာမသမ္ပတံတိဋ္ဌံစရဏိတိန်နောဝတေယနောယဝတတဝိရမေတော ဣဒံတတိဣဒိဋ္ဌိယပြမမေတံဝိဟာရမိရမာဟုဒိဋ္ဌိံသာနုဘဂမ္မတိလာဝဒသနိနသံပံနောကာမေတုဝိနိယကေရဏိဇာဒုက္ခဘာတေယပုနာရေတိတံတာရေတံတရံတနံတဗ္ဗဒုက္ခဝိနာတနိတတ္တဓမေစဘောဇင်ခေမာရတေနပမတနိဘောဇေတဝါယေစီမေတတ္တတိဘဝမုဒ္ဒါကုဓမ္မအဇာတိမန္တရာဗျာတိမတ္တနေဗျံကတ္တာ ဧဝမရိကုနုဘေတံဧကကုဏသင်္ဂဩတ္တနိတိုင်းဟံ
ยะตันตุวาวาโตยะกะเนวะระตินิพิทานะยะมีสิวานุยงสันโตระตินติวะมัตตันติโตทุกขันตุปริโตโตสะปาปังเกสินัปปัตตะติเอวามาริกุนุเปตันปริตันตัมมะนะมหายะกะระณียะมัตตากุตะเลนะยันตะตันตัมปะระปิตะเมสะตะโกอุสุสะตุสุสะตุวะโสสะตะมุรุณะติมานิตันตุตะโกสะตุปะโรสะอัปปะเกโสสะตะละอุกะโหติตันตินะริโยสานิปะโกสะอัปปะกะโพกุเลตะวะนันุเกโด นาสากุฑามาสริเกงสิเยนะเวมิบะเรอุบะวะเรหุนตุกิโนวาเคมิโนรุตะวะตัตถาวนุตุกิตัตตาเยเกสิปานาภูตัตติตัตตวะทวะระวะนวะเตตาติกาวะเยวะมัตตามิสิมาระตะกะอนุกะทูลาไถฐาวะเยวะอะไถฐาเยวะดุริวะตันติอะวิดุริภูตาวะตัมโมเวติวะตะวะตัตถาวนุตุกิตัตตานะปะโรปะรานิโกเวทะนาติเมญีฐะ กตสินาเกงสิภาโรตนาปริกะเตญญาเนญญะเมญญะตาโตกะเมสิยะมัตตายะทะนิยังพุทธะมายุตะเอกพุทธะมนุระเกโอเมตะวะพุทธะตุมานะตังภาวะริอัปริมานังเมตินสะตะวะโลกะตะเมมานะตังภาวะริอัปริมานังอุทธะอะโรสะติริยังสะอะตังปะรังอะเวระมะตัมปะตันไตทันสระณิไถโนวะเตยาโนยาวะตัตตะวิระเมตวะเอตันตะไรไตริยะภะมะเมตังวิระมะเมระมะ ဒိဋ္ဌိံသာနုပကမ္မသီလဝါဒတနိနသမ္မန္တောကာမိတုဝိနိယကေရနာဣဇာတုကဘာတေယပုနာရေတိတန္တရေတန္တရံတနံသဗ္ဗတုခဝိနာတနိတတ္တဓမ္မေစဘောဇင်ကေမာရာတေနပမတ္တနိဘောဇေတဝါယေစီမေတတ္တတိဘုဝမုဒ္ဒဂௌတမအာဇာတိမသရဗျာတေမတ္တနိဗျံကတအေဝမာရိကုနုပေတံအနေကာကုဏသင်္ခောဩတရိသာဣမမန္တံဘောဇင်ကေသာဗနာမဟေ ဘောဇင်ကိုတတိသင်္ခါတောဓမ္မနဝိသယောတထဝိရိယံပိတိပတ္တိဘောဇင်ကသတ္ထပရိသမာရုပေကဘောဇင်ကတတ္တိတေသဗ္ဗတတိနာမုနိနာသမ္မတက္ခတာဘာဝိတာဘူလိကတာတံဝတ္တံဒီအပိညာယနိဗ္ဗာနယသဘောရိယဣတိနာသစ္စာဝဇ္ဇနာသူတိတေဟောတုတပ္ပရာဣကံသမိန်သမိနာထောမောက္ကလနိသကတ္တပံကီလာနေဒုက္ခိတေတေသောဘောဇင်ကတထတေတယိတေသဒါဘိနန္ဒေတဝါရောဂါမုစင်တုတင်ခန္တိ ဣတိနာသစ္စာဝဇ္ဇနာသူတိတေဟောတုတပ္ပရာဧကရဓမ္မရာဇာပိကိလေညနာပိပိလိတောသုဏ္ဏထေရေနတံယောဝဗနာပိတဝနာတာတရံသမောဓိတဝဒအာဘာဒတမဥဒာတိဌာနသောဣတိနာသစ္စာဝဇ္ဇနာသူတိတေဟောတုတပ္ပရာပဟိနာတေသအာဘာရဒိဏ္ဏံဗိမေတိနမကတာကိလေသာဝပတ္တနုပတ္တိဓမ္မတေဣတိနာသစ္စာဝဇ္ဇနာသူတိတေဟောတုတပ္ပရာပဟိနာတေသအာဘာရ ဒိဏ္ဏံဗိမေတိနမကဟတကိလေသာဝပဒနုပတိဓမ္မတေဣဒိနာသစ္စာဝဇ္ဇနာသုတိတေဟောတုတပ္ပရာယတောဟံဘဂိနိယရိယာယာဇာတိယာဇာတောနာဘိဇာနာဘိသင်္စိတ္တပါဏံဇီဝိတာဝရောပေတာတေနာသစ္စေနသုတိတေဟွန်တုသုတိကဗ္ဗတအပတန္တိနာရတသာသနေတရုသမတေ အမနုဒိသနိတရာကိဗိတာကာရိဗိပရိဒါနံသဒ္ဒနအဟိန္ဒယသာဂုတိယယန္တိတိတိမာဝိရောပရိဒန္တမနမဟိဝိပတိသာသနမတုသကုမန္တတသတိရိမတောတိခိတ္တပိသနမတုသဗ္ဗဗုဒ္ဓ ानु ကံပိနောဝိသဗ္ဗောသာသနမတုနရကတတပတိနောနမတုကကုသနတမာရတေနပမတ္တိနောကောနာဂမနတနမတုပြမနတဟောတိမတောကတ္တပတ္တသနမတုဝိပါမုဒ္ဒတတပတိ ဣင်္ဂိရာသတ္တနမတုတัจ္ဇဗုဒ္ဓတ္တသီရိမတောယောဣမန္တမံဒေတိတဗ္ဗတုခပနုဒနံယေစာပိနေဗုဒ္ဓလောကေယထာဗုဒ္ဓဝိပတိတုံတေသနာအဘိဒုနာရမန္တာဝိသတရဟိတံဒီဝမနုဒါနယံနမတံဒီကောဓမ္မဝိဇာစရဏသမ္မနမန္တံဝိသတရရဣတိစိညေသံဗုဒ္ဓအနိကတတ္တကောတိယောတဗ္ဗေဗုဒ္ဓမေဣတိကတဗ္ဗေတတပလူပေတဝေတာရိစုပါကတတဗ္ဗေပရိဇာနံတိအာတဗန္ဒနာမုဒ္ဓမံတိယနာရဏရံဒေတိပရိသာတုဝိသရရ ဗြမဇဂံဘုဒ္ဓံတိလောကေအပရိဝတိယဥပေတာဘုဒ္ဓဓမ္မေအထာရတ္တိနာယကဗတ္တိန္တလက္ခဏုပေတာတိတ္တနုပြင်စနာတရဗြမပပ္ပယသုဘဘာတပိတိမုနိကုံစရာဘုဒ္ဓံတပိညုနောဣတိတပိခိနာတဝါစီနာမပပ္ပမာတိသမပညာမပလမာကာရုဏိကာတိယတပိတာနံဒုခဝါဓိဘာနာတပတိတ္တဇာတနာလေနစပါဏိနံဂရိဘန္ဓုမေတတတရနာစဟိတေတိနော တဒေဝကတလောကတသဗ္ဗေတိပရာယနာတိတံသီရသဗ္ဗေဝန္တမိပုရိသုတ်ဓမေဝဇ္ဇသမနတသေဝဝန္တမိတတ္ထဂရိတယနိအာဒနိဌာနိကမနိသာဝိသဗ္ဗရာတရာသူကိနာရကံဒီဘောဓဒနိကရာတုဟွန်တိဒွန်ရကိတောတနောမောဓောသဗ္ဗပိဟိစသဗ္ဗရောဂဝိနိမောဓောသဗ္ဗတဏပဝဇိတောသဗ္ဗဝေရောမတိတ်ကံနိဗုဒ္ဓောသာတုဟွန်ဘဝတေသံသစ္စေနသီလေနခန္တိမေတ္တာပလေနသာတိပိဒုံမိနုရကံဒွါရောဂေနသူကိနာစ
ဥရဓိမာသမိန်တကိနာသမိန်ပစ္စည်းမာသမိန်ဥရဓသမိန်ဒီတဘာကေတဏိဗုဒ္ဓသဏိဒေဝသဏိနာဂသဏိယဂမေရိဂတိပိတုံမေနုရကံနုအာရောဂေနာသူခေနာဇာအာဂတရဇဘုမာဓာတိဝနာဂမေရိဂတိပိတုံမေနုရကံနုအာရောဂေနာသူခေနာဇာအေဒီမန္တောဇာယေဒီဝဝဒနာဣဒသာသနေတိပိတုံမေနုရကံနုအာရောဂေနာသူခေနာဇာတဗိတေယောဝဇန္တုသောဂောရောဂောဝိနတ္တတုမာဒေဘွန်တုနာယသူခိဒီကာယုကောဘဝအဘိဝါဒနာတိလိတ္တနေဇံဥဒပဇာယိနော သတ္တရောဓမ္မဝတ္တံတိအာယုဝနောဒုက္ခံပလံအရံဗျာနာဇယံဒုက္ခတံအမိတံဝိရဇံလာလိတံအတုလံစရဏံတိဘုဗံသမယမကံဒုက္ခတံတရဏံပါဏမမိသိနာဒနာမိတံဘေကဝေနဝကသောယံပရုပကမိနာတထာကရံဇိဝိတဝရောပိယအနုပကမိနာဘေကဝေတထာကရပတိနေဘာယံဣဒိနာသစ္စာဝဇနာသူတိတေဟောတုတ္တပရာပထမံတကလက္ခဏံမေကဗရံတုတ္တိယာတိဗရဒာနိရတနာဒောတမဏိဒုနိမသမထောတာနိဒုက္ကမတောဝိပသိပရိမေနာဝိနာဧကစိတ်တံဝိစိတ်တေတဝါ ဧကဓမ္မံသူနေတ္တိဧတတောဧတမောလောကေဧကရာဇာတိဘာဂတောဧတတိဓမ္မနမုဒ္ဒံဧတတိဓမ္မမုဒ္ဒံမေဣတိမကမုဂ္ဂဆဣတိပဏ္ဏတိနမောဇိနာတိမာရာတိဇိနောတရားလောဇိနောဒဓမ္မောစဇိနေနာပူဇိတောဇိနောရသောနန္တာဇိနဗဒန္တိတောဇိနာရယောတိရိစီတိနာမမံဧကစိတံဝိစိန်တေတဝါဧကဓမ္မံသူနေတ္တိဧတတောဧတမောလောကေဧကရာဇာတိဘာဂတောဧတတိဓမ္မသမုဒ္ဒံဧတတိဓမ္မမုဒ္ဒံမေဣတိမကမုဂ္ဂဆဣတိပဏ္ဏတိနမောဇိနာ
ဒီနေ့ဘာသာတိတော်စီနာရီတော်ဒီရီစီဒီနာမမန်ဇာဇောဇံတော်ယောစေဤတဝေဇယသနေဇယဝေတိဇေတိနံဇံဒေတုဇီတော်ဒီဝနန္ဒနောဒီဝဒေဝဒေဝနာဝေတိနောဝေဒာဒီနေနာဝေတိနာဝေတိဝေတိနာဝေတိနောတန္တရာဇကဝေဒန္တန္တံသောဒမတ္တဝရတန္တဇိန်တကံဘောယတန္တငါအဘိဓမ္မာနတံ ဒီဝလီဇာမလာမန်တပလာဘဝိတ္တတိတရတအနုဘဝိနတတံဒုပိယမမတိဝလီဇာမာတိရောယေပတ္တံတုမံပိယတေတေပတ္တံတုပရမဇနပရံပုဇယံတုကုဏ္ဏသံတော်မာတိရောသာလကံပရမံကိုတပိတော်တရဌာနမိသရသောရင်ကရောဓုနောဒီဝနန္ဒနောဒီဝဒီဝဒီဝေနဝေဒီနောဝေဒာဒီနေနဝေဒီနာဝေဒီဝေဒီနာဝေဒီနောဝေဒတာကုဒတာဝေဒါယတတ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 
ဒီနေ့ကျွန်တော်တို့ရဲ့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 ဒီနေ့ကျွန်တ
嗯，可以的。那他，那马龙我穿的。哦。那你那可以的，妈妈妈妈输了。 那个，现在半夜了，他过了那夜，礼拜六夜了，晚过了，过了你家的好。哎，夜不了，过了，正好我现在那个，哎，我刚才那个。啊，半夜那么了，我刚才那个。一个里夜嘛，喏，一个里有没有？过了，过了，多少嘛？哎，哎，夜不了，哎，我讲。你呢？有没有？哎，阿龙多多少年，当少年，阿家的祖父，没做有个做是土老家巴拉呢。 咱们这妈咪，这妈咪呢？这个，那面那个呢？阿帮路，阿土阿边，这那阿西妈西，咱那一大碗一顿来。上小家工作，有时候阿帮那阿帮那个阿帮路，一年那来讲，出年那来讲，来要越多要越。不一定要来要哪有家罢工了，哪有别的，咱阿的阿好家多包谷的，哪家多包谷阿帮多少工作啊？上小家罢工了。
tamanda zagawale du adarage sandu devata tadama muni razada du nandu daga maugaran dhamma tawana kalo ayam badanta dhamma tawana kalo ayam badanta dhamma tawana kalo ayam badanta namo tata bhagavadu arado dhamma tambuddhata namo tata bhagavadu arado dhamma tambuddhata namo tata bhagavadu arado dhamma tambuddhata dandari dandaran danam dava dukha winadane dada dhamesa bhosinge mara dina bamadane bhosai dawaye zime dandari bhava moda kodama azari madara vyade amadane vyangada eva mari gunu beda anika guna tenga odarinza imamadam bhosinge sakana mahi bhosingo tari dinga do dhamana vidyo dada vidyan pidi padadi bhosinga sa dada pari Tamaru Bika Bosinga Dadi Dava Dadi Namunina Dama Dagada Bavida Bulika Dada Dadi Abhinyaya Neva Naya Zavodiya Idina Disa Vosina Dudi Dihodu Dabrai Gadri Nato Maklani Saka Dada Inna Nidogi Dede Dava Bosinga Dada Dada Yide Sada Vina Dada Varo Kambo Sintu Dingani Idina Disa Vosina Dudi Dihodu Dabra Igara Dama Raja Vigulini Nati Vilido Sona Dede Nata Yeva Bana Pidwana Kainanami medina mada gilida wabada nubali damada idina tuzawazina tudidihodu dhavada. Agawa do dawaga dhamma dhammi se bhimano gado dawaga dhammo yadi dhamma dhammi puri dayu gani dawu dhamma bhagala. ဤတို့ပြုရမြတ်ဘုံညာကြောင့်ချမ်းမြေဤဒီမဲ့မြည်သည်ရွှေပြည်တို့ကြောင့်လမ်းမကောက်ပဲရောက်ရပါလို့ထိုးထိုးဘဝကျင်းလဲရလေဒုက္ခပေးတဲ့ယမအပေါင်းမကောင်းဟုသမျှမတွေ့ရပဲ
Daba Aisha Mingalago Yuega Dara Yazido Jenny Yaku Pew Pew Demya Miavagago Miva Seya Yudahani Kuma Sangye Kuzang Netra Ayin Sayui Shidamya Longzong Bongzong Zeddi Kipi Demya Wini Yadu Yaja Vadi Binga Wili Nyaridadu Kozido Along Jaja Demya Amya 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 Yuro Mujaba Gono Dadu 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 Along Jaja Demya Amya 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 Yuro Mujaba Gono Dadu, dadu, dadu. Alo, jaja damya, amya, amya, amya. Yuro mujaba gono. Dadu, dadu, dadu. Oh, oh, oh. 现在的比较。 แกอะไรสิไปอ่ะกาถาที่ยุกาถาที่ยุบิโลชิมงเวนกาถาอกลงยุจันเนาะสู้อรหันต์บิอันตะเจียนเนี่ยดูอ่ะดูอ่ะโอกาตะนะสะนี่โอ้แกดูเพื่ออกาตะมาสิโอกาตะเนี่ยเนาะโอกาตะโอกาตะโอกาตะกายะกันเวดีกันมโนกันอยู่ดอ เย็นยิ่งคดีอย่าเปล่าเย็นเว่ยแต่ชีวะอนามัยสุดยามเบิกสุดจะเบิกสุดยามเมียลาพิบาร์ดีจีนเอจูงาญาเยนาเตียเยนาแตงาเยนาอิอิอุดอเยนามยาตุมาเสียดมารุโกโยเอดีอิจงโม ยิ่งคบุตรผู้มีแม่ช่อกรอบายเชียร์เอ็มบีแอนด์อาเซียนดุกเดนอาร์มีแดนวิเดนนาลีแดนซาดูแดนเซเรนดีเบอุกาเบเมย์เมเดนดุกเดนปานามามิซีเน่แดนโบเกทาวิดินซาดราดินซาดาเดกี ยิ่งซาดาดาดานีนามามียาดามะอาเบกาวานุกาเกงาอันนันนาเนบุดาจีนาติดแดนดามิซาดังิซาดีนานามะเมกาลานุบาวินาเอเดวาตบีโอบาเดวีนิกาอันนายามีนาเดนุยาดีเดโด ยาตากุกุดาดาวิกายะกาดาดาเกตาตาจิกุกุริตาตากุตากุบุบาราชีวากานินิกาวาอิวันยะกุกายิวากากายิบาบาอิกากามิดูเบยันยันเปตุนีเอดูเบเจโยอะระมะนะเบเจโย อดีบดีบิเซโยอนันตราบิเซโยธรรมดาบิเซโยนิยามิยาบิเซโยบิดาบิเซโยกานิยาบิเซโยบุยดาดาบิเซโยเสจาราบิเซโยอาทิวนาบิเซโยกามาบิเซโยยากาบิเซโยอาราบิเซโยอินทรียาบิเซโยสานาบิเซโยเมกาบิเซโย แอมบิวดาบิเซโยวีบิวดาบิเซโยแอทีบิเซโยเนทีบิเซโยอุกาดาบิเซโยอะอุกาดาบิเซโยดี
ตุบิยะเมบุญญะจองฉันญะเอจีเบ็งแม่มีดีชวยปีดุจจองแลแม่กอกเวยอกยะบาลูโททูเบวะจินเลยะเลดุขะเวเนยะแม่อะบะมะก้าวหูตะเมะเมตวยะเว ตบะเอชามิงคลังโหยเวกาตาไรยะดีโตยะนิยะกุปิゅปิゅตะมะญะบากะโกมีมะเสยามโยตะหานิกูมาส่องแจกูส่องนะกะอะยิงสะยุยชีตะมะอะลองซองบงตงเสร็จดิชีผิดตะมะเวนิยะโด ญาติญาติวาสีปิงาเวดีญาติฤตาดุขอสีโตอาลุงญาติญาติเมียอเมียอเมียอเมียยูโรมูญาวาโกโนตาดุตาดุตาดุอาลุงญาติญาติเมียอเมียอเมียอเมีย ยูโรมุยาวาโกโนตาดุตาดุตาดุอาลุงจาจาตะเมียอะเมียอะเมียอะเมียยูโรมุยาวาโกโนตาดุตาดุตาดุตะชิจามาเบยังกวาลุยาสันตะปิจาบาสิอสาวะอนาเก พระญาติญาติบาสิชิมยาเบี้ยสุเนปีบาสิชิมยาถ้าท่านที่ตัวจะต้องมาปีดิตะเต้ยตีทุ่งนี่ล่ะสิครับตะเต้ยล่ะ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  ရန်ကုန်လာခဲ့မယ်လို့ပြောလိုက်အောင်ဆရာလေးတို့ဟုတ်ကဲ့ပါဘုရားဟုတ်ကဲ့ပါဘုရားဒီနေ့ဒါရှိကျမ်းမှာဘေးရန်ကွာလူရဆန္ဒပြကြပါစေအစာဝအနာကင်းဘုရားရှင်ကြပါစေ